किए तुम्हें भद्री आउ ए घोर कारण मध्य एका एका भ्रम अच्छी कहीं किए तुम्हें कौन तुम परिचय आउ से वृक्ष उपर तुम चढ़ुल कहीं आज जदि मु नथांती तारे तुम अवस्था कौन होता तुम्हें निजे बुझीपार तो ओ तुम से वृक्ष उपर को चढ़ुल कहीं हाँ उद्यान को बुलवा कथा हाँ आउ हेले तुम से वृक्ष उपर को चढ़ुल कहीं हाँ तुमको कौन से गोलाप फूल देखा जाऊनी ओ ता माने तुम से गोलाप फूल को तोलिबा को चेष्टा करुथिला हाँ जदि तुमे से गछरु पड़ी जाई थांतो तारे तुमर कोन हेता बुझी पारुछ ना हाँ वीरा हाँ तुमको ना किछि कहबा को चाहे मत पुणी तुमे किछि कहबा हाँ हौ कुह ताले कोरा बाबी बने काहे की खराब भाबी जे ए वीरा हाँ मते कौन से गोलाप फूल को तोलिकी देई पारिबो एई कथा हाँ तुमे जते बेले इच्छा प्रकाश करियछ मु निश्चय से गोलाप फूल आनी तुम हाथ रे धरई देबी ताले दो ना तबे ठीक अछि तुमे एठी रुह मु जाई की तोलिकी आनुछि ठीक अछि एथर तुम खुशी तो हाँ वीरा एथर मु बहुत खुशी हेले वीरा एथर आउ से गछ ऊपर को चढ़ीबनी ठीक अछि वीरा हेले वीरा हाँ तुमको ना आउ गुटी काम करबा को पड़िबा मते पुणी आ गोटे काम करबा को पड़िबा हाँ हौ कुह ए हाँ मु मुंडरे कोन ई गोलाप फूल खुची पारिबा एई कथा हाँ तुमे जते बेले अनुमति जा दउछ मु निश्चय पारिबी हौ ठीक अछि तुमे मो पाखा को चली आस आ से गोलाप फूलटा मो हाथ रे दियो अरे ठीक अछि सतरे तुम मुंड को से गोलाप फूलटी बहुत सुंदर देखा जाउछि सतरी हाँ हेली मु तुम्हारा परिचयटा पाई पारिलिनी किए तुम्हारा पितामाता क्यों राज्य रे तुम्हारी घर कुह कुह मते ए वीरा हाँ हाँ तुमे कोन मो परिचय जानिबा को चाहछ हाँ देवा को पड़िबा गो अरे हाँ ए वीरा कुह केते बेले ना तुमे जीवन बंचै छ परिचय तो निश्चय देवा को पड़िबा तेबे ठीक अछि कुह ताले सुनिनिया
ଏ ମନ ଧ୍ୟାନ ଦେଇ ଶୁଣିବ। ହଁ ମୁଁ ମୋର ଧ୍ୟାନ ଦେଇକି ଶୁଣୁଛି। ଯାହା ପଚାରିଲା ମତେ ବିଦେଶୀ ଭାଇନା ହଁ କୁହ। টেকনিকে কহ আছে ହଁ କୁହ ର। না করি ছলনা মন ধ্যান দে শুণ নোহ আনব নাম নাম ମୋ ଠିକଣା ନାମ ମୋ ଠିକଣା। ହଉ କୁହ। ଏବିର ହଁ ହଁ ଶୁଣୁଛ ନା? ହଁ ମୁଁ ଶୁଣୁଛି। ଯାହା ପଚାରିଲା ମତେ ବିଦେଶୀ ଭାଇନା ଟିକିନିକି କହୁଅଛି ନ କରି ଛଲନା ମନ ଧ୍ୟାନ ଦେ ଶୁଣ ନୁହ ଆନମ ନାମ ନାମ ମୋ ଠିକଣା ମୋ ନାମ ମୋ ଠିକଣା ମୋ ନାମ ମୋ ଠିକଣା। ଆଉ ତାପରେ ହଁ ନାମ ସୁଦାମା ସଂସାରୀ ପିତା ଅଛନ୍ତି ମହରି ଜାତିରେ ବସବ ଆମ ଦେବୀର ବର। ତାମାନେ ସଂସାରୀ ଘର ଝିଅ। ସୁବର୍ଣ୍ଣପୁରେ ମୋ ଘର ପ୍ରିୟଙ୍କା ନାମ ମୋହର ସାଥି ଘିନି ଆସିଥିଲି ପୁର ଉଦ୍ୟାନ। ତାମାନେ ତୁମେ ସଂସାରୀ ଘରର ଝିଅ। ହଁ ବୀରା। ଆଉ ତୁମ ନାମ ହେଉଛି ପ୍ରିୟଙ୍କା। ହଁ ଦେଖ ତୁମ ନାମଟି ଯେମିତି ସୁନ୍ଦର ନା ତୁମ ମଧ୍ୟ ଦେଖିବାକୁ ସେତିକି ସୁନ୍ଦର। ସତରେ ତୁମ ରୂପ ଗୁଣରେ ମଧ୍ୟ ସ୍ୱର୍ଗର ରମ୍ଭା ଉର୍ବଶୀ ମେନକା ମଧ୍ୟ ଫିକା ପଡ଼ିଯିବେ। ଏ ବୀରା ହଁ
ମୋ ପରିଚୟ ତ ଶୁଣି ସାରିଲ ହଁ ହଁ କଣ ତମ ପରିଚୟ ଦବନି? ମୋ ପରିଚୟ ବି ଦେବାକୁ ପଡିବ। ହଁ ଠିକ ଅଛି ମୋର ଧ୍ୟାନ ଦେଇକି ଶୁଣ ହେଲା। ହଁ ଆମ ରାଜ୍ୟ ହେଉଛି ସୁବର୍ଣ୍ଣପୁର ରାଜ୍ୟ। ଆଉ ଆଉ ମୋ ବାପାଙ୍କ ନାମ ହେଉଛି ରାଜା ମିତ୍ରଭାନୁ। ସତରେ? ହଁ ଆଉ ମୋ ମାତାଙ୍କ ନାମ ହେଉଛି ରାଣୀ ମୁକ୍ତା ଦେଇ। ଆଉ ଆଉ ମୋ ନାମ ହେଉଛି ପ୍ରମୋଦ। ଏ ବୀର ହଁ ଗୋଟେ କଥା କହିବି ଖରାପ ଭାବିବନି। କୁହ। ଏ ହଁ ତମ ନାମ ଯେମିତି ହେଇଛି ନା ତୁମେ ସୁନ୍ଦର ବି। ତୁମେ ସତ କହୁଛ? ହଁ ଆଜି ପର୍ଯ୍ୟନ୍ତ ମତେ କୌଣସି ଝିଅ ମୋ ରୂପ ଯୌବନକୁ ନେଇ ବର୍ଣ୍ଣନା କରିନାହାନ୍ତି। ଆଜି ତୁମେ ମତେ ପ୍ରଥମ ଥର ବର୍ଣ୍ଣନା କରିଛ। ସେଇଥିପାଇଁ ତୁମକୁ ଅଶେଷ ଅଶେଷ ଧନ୍ୟବାଦ। ହେଲି ଦେଖ ଏଥର ତୁମେ ତୁମ ରାସ୍ତାରେ ଚାଲିଯିବ ଆଉ ମୁଁ ମୋ ରାସ୍ତାରେ ଚାଲିଯିବି। ଏ ବୀର ହଁ ତୁମେ କଣ ଏତେ ଶୀଘ୍ର ଚାଲିଯିବ? ଦେଖ ପ୍ରିୟଙ୍କା ସେପଟେ ସୂର୍ଯ୍ୟ ଦେବତା ମଧ୍ୟ ପଶ୍ଚିମ ଦିଗରେ ଅସ୍ତ ହେବାକୁ ଲାଗିଲେଣି। ତେଣୁ ଆମେ ନିଜ ନିଜ ପଥରେ ଚାଲିଗଲେ ବହୁତ ଭଲ ହବ। ଏ ବୀର ହଁ ମୁଁ ନା ତୁମକୁ ହଁ କିଛି କହିବାକୁ ଚାହେଁ। କଣ କହିବାକୁ ଚାହୁଁଛ? ଯାହା କହିବାର ଅଛି ଶୀଘ୍ର ଶୀଘ୍ର କୁହ। ଏ ବୀର ହଁ ଏମିତି କାହିଁକି ହଉଛ ଯେ? ତୁମେ କଣ କହିବାକୁ ଚାହୁଁଛ କି? ତମର କି କାମ ଅଛି କି? ତେଣେ ମୋର ବହୁତ କାମ ଅଛି। ଏ ବୀର ହଁ ହଁ ମୁଁ ନା ତୁମକୁ ଆଚ୍ଛା ଏ ବୀର ହଁ କହୁଛି ରାଗିବନି। ଆରେ ବାବା କୁହ ନା। ମୁଁ ନା ତୁମକୁ ହଁ ତମେ ମତେ ମୁଁ ନା ତୁମକୁ ସେଇଟା ପୁଣି କଣ? ଏଇଟା କଣ ଜାଣିନ? ନା ତ। ଏଇଟା କଣ ଜାଣିବି ନା? ଏଇଟା କଣ? ଏଇଟା ଜାଣିନ? ନା ତ। ଏଇଟା ଜାଣିନ? ନା ତ ମୁଁ କିଛି ବି ଆରେ ବାବା, ବୁଝିପାରୁନି। ତୁମେ କଣ ମଣିଷ ନୁହଁ? ଦେଖ ସେମିତି କହିବନି। ମୁଁ ମଧ୍ୟ ଗୋଟିଏ ମଣିଷ, ତୁମେ ମଧ୍ୟ ଗୋଟିଏ ମଣିଷ। ମଣିଷକୁ ମଣିଷ ଏମିତି ତୁଚ୍ଛ କଥା କହିବା ଭଲ ନୁହଁ। କଣ ପାଇଁ ସେ ଜାଣୁନ କହୁଛ? ଆରେ ବାବା ତୁମେ କୋଉ ଭାଷାରେ କହୁଛ ମୁଁ ସେ ଭାଷାଟା ମୁଁ ବୁଝିପାରୁନି। ଏତେ ବୁଲେଇ ବଙ୍କେ କହୁଛ କାହିଁକି? ଯାହା କହିବାର ଅଛି ସିଧା ସିଧା କୁହ। ଏ ବୀର ହଁ ମୁଁ ନା ତୁମକୁ ହଁ ମୁଁ ନା ତୁମକୁ ଆରେ ବାବା ଆଗକୁ କୁହ। ଡର ଲାଗୁଛି। ହେ ଭଗବାନ ତୁମେ କେମିତିକା ଝିଅ? କଥାଟିଏ କହିବି ବୋଲି ଭାବୁଛ ପୁଣି ଡର ଲାଗୁଛି ବୋଲି କହୁଛ। ରାଗିବନି? ଆରେ ବାବା କହିଲି ନା ମୁଁ ତୁମକୁ ଜମାରୁ ବି ରାଗିବିନି। ଯାହା କହିବାର ଅଛି ସିଧା ସିଧା କୁହ। ସତରେ ତୁମେ କଣ ରାଗିବନି? ଆରେ କହିଲି ନା ରାଗିବିନି ମାନେ ଜମାରୁ ବି ରାଗିବିନି। ଏ ହଁ କଥା ଦିଅ ରାଗିବନି। ଆରେ ବାବା ମୁଁ ସତ କହୁଛି ମୁଁ ତୁମକୁ କେବେ ବି ରାଗିବିନି ହେଲା। ଏ ବୀର ହଁ ମୁଁ ନା ତୁମକୁ ହଁ ତମେ ମତେ ହଁ ତୁମକୁ ଆରେ ଆଗକୁ କୁହ। ଏ ହଁ ମୁଁ ନା ତୁମକୁ ଦେଖିଲା ବେଳଠୁ ଆଚ୍ଛା ହଁ ତୁମକୁ ଆରେ ବାବା ଦେଖିଲା ବେଳଠୁ ମନେ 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 ଗୁଡ ଖାଉଛ। ଏ ହଁ ମନେ ମନେ ନା ମୁଁ କହିଲି ନା ଗୁଡ ଖାଉଛ। ତୁମକୁ ହଁ ଭଲ ପାଏ। ଆଲୋ କଣ ହେଲା? ଭଲ ପାଏ। ତୁମେ ପୁଣି ମତେ ଭଲ ପାଉଛ? ହଁ ଦେଖ ପ୍ରିୟଙ୍କା ମୁଁ ସେ ପ୍ରେମ ବିଷୟରେ କିଛି ବି ଜାଣିନି। ପ୍ରେମର ଭାଷା ମୁଁ ଜାଣିନି। ତୁମକୁ ଭଲ ପାଇବି କେମିତି? ଆଉ ଜାଣିବାକୁ ଗଲେ ମୁଁ ହେଉଛି ଗୋଟିଏ କ୍ଷତ୍ରିୟ ପୁରୁଷ, ବୀର ପୁରୁଷ। ତୁମେ ଜାଣିଛ ମୁଁ ଯଦି ସେପରି କର୍ମ କରିବି ତାହେଲେ ମୋ ରାଜକୁଲରେ କଳଙ୍କ ଲାଗିବ। ତେଣୁ ଏ ବୀର ହଁ ସତରେ କଣ ତୁମେ ଜାଣିନ? ମୁଁ ସତ କହୁଛି ମୁଁ ସେ ପ୍ରେମ ବିଷୟରେ କିଛି ବି ଜାଣିନି। ଏ ବୀର ହଁ ଏ ଫୁଲ ଉଦ୍ୟାନ ନା ତୁମ ଆଉ ମୋ ଛଡ଼ା କେହି ବି ନାହିଁ। କଣ କହିଲ? ଏ ହଁ ଆସୁନ ପ୍ରେମ ଖେଳ ଖେଳିବା। ଆଲୋ କଣ ହେଲା? ତୁମ ମୁହଁରେ ଲାଜ ଶରମ ବୋଲି କିଛି ଅଛି ନା ନାହିଁ? ମ ସେମିତି କୁହନି ହେଲା। ମୁଁ ବାରମ୍ବାର କହୁଛି ମୁଁ ତୁମକୁ କେବେ ବି ଭଲ ପାଇପାରିବିନି। ହେଲେ ମୁଁ ତୁମକୁ ଭଲ ପାଏ। ଆଉ ମୁଁ ଯଦି ସେପରି କର୍ମ କରିବି ତାହେଲେ ମୋ ରାଜକୁଲରେ କଲଙ୍କ ଲାଗିପାରେ। ତେଣୁ ମୁଁ ଭାବୁଛି ଏ ଦୁନିଆରେ ଅନେକ ପୁରୁଷ ଅଛନ୍ତି, ତାଙ୍କୁ ତୁମେ ବାଛି ନେଇ ଭଲ ପାଅ, ବାହା ହୁଅ ଆଉ ସୁଖରେ ଘର ସଂସାର କର। ହେଲେ
ଦୟା କରି ମତେ ଛାଡି ଦିଅ। ମୁଁ ତ ଦେଖିଲା ବେଳଠୁ ତୁମକୁ ହିଁ ଭଲ ପାଏ। ମୁଁ ତୁମକୁ ଭଲ ପାଏନି। ହେଲେ ମୁଁ ତୁମକୁ ଭଲ ପାଏ। ମୁଁ ତୁମକୁ ଭଲ ପାଏନି ପାଏନି ପାଏନି। ଏ କାହିଁକି ରାଗୁଛ ଯେ? ଆଉ ରାଗିବିନି ତ ଗେଲ କରିବି। ଏ ହଁ ମାନି ଯାଅ ନା। ଆସୁନ। ଏ ଏଇ! ମୋ ପାଖକୁ ଆସନା କହୁଛି। ମୋ ପବିତ୍ର ଦେହକୁ ପବିତ୍ର କରନି। ଆଲୋ ଏଇ କଣ ହେଲା? ନୂଆ ନାଗରୀ ସତ କହୁଛ? ନୂଆ ନାଗରୀ ମନୁ ଯାଅ ତୋର ମୋତେ ପାଶୋରି। ଏମିତି କଥା କୁହନି। ଓ ମନୁ ଯାଅ ତୋର ମୋତେ ପାଶୋରି। ନୂଆ ନାଗରୀ ନୂଆ ନାଗରୀ ମନୁ ଯାଅ ତୋର ମୋତେ ପାଶୋରି। ଓ ମନୁ ଯାଅ ତୋର ମୋତେ ପାଶୋରି। ପ୍ରେମେ ହେଇଛୁ ପାଗେଲି ହୋ ପ୍ରେମେ ହେଇଛୁ ପାଗେଲି ପ୍ରେମେ ହେଇଛୁ ପାଗେଲି ନାଇଁ ହୁଅ ଚୁରି ମନୁ ଯାଅ ତୋର ମୋତେ ପାଶୋରି। ଓ ମନୁ ଯାଅ ତୋର ମୋତେ ପାଶୋରି। ଆଲୋ ଏଇ କଣ ହେଲା? ତୁମେ ସବୁ କଣ କରୁଛ? ନାଇଁ ନାଇଁ ତୁମେ ସବୁ କଣ କରୁଛ? ତୁମକୁ ବାରମ୍ବାର ମନା କରୁଛି ମୋ ଦେହରେ ତୁମେ ହାତ ମାରନି। ଏଇଟା କଣ ପ୍ରେମ କୁହାଯାଏ? ହଁ ଏଇଟା କହିଲେ ପ୍ରେମ କୁହାଯାଏ। ଦରକାର ନାହିଁ ତୁମର ସେ ପ୍ରେମ ହେଲା। ମୁଁ ପ୍ରେମର ଭାଷା ଜାଣିନି ମୁଁ ତୁମକୁ ଭଲ ପାଇ ପାରିବିନି। ଆଲୋ ଏଇ କଣ ହେଲା? ପ୍ରେମ କଣ ଜାଣିନି ମୁଁ ପ୍ରେମ ମୁଁ କରିନି। ପ୍ରେମ ପାଠ ପଢିନି ମୁଁ ସେ ଭାଷା ଶିଖିନି। ପ୍ରେମ କଣ ଜାଣିନି ମୁଁ ପ୍ରେମ ମୁଁ କରିନି। ପ୍ରେମ ପାଠ ପଢିନି ମୁଁ ସେ ଭାଷା ଶିଖିନି। ଚାଲ ସୁନ୍ଦରୀ ବେগে ଯାଅ ଫେରି ନାଇଁ ହୁଅଲ ଶିଖାରି। ଏହି ଦୁନିଆରେ କେତେ ପୁଅ ଅଛନ୍ତି କରିନି ଅଗଲାର ମାଲି। ଓ କରିନି ଅଗଲାର ମାଲି। ଦୁର୍ଯୋଧନ করে অলি হো দুর্যোধন করে অলি দুর্যোধন করে অলি নাই হুয় খারি মনু যাও তোর মোতে পাশরি। ও মনু যাও তোর মোতে পাশরি।
तुम कौन सत्तर प्रेम पागल हो जाइछ हाँ मु सतरे मु तुमको बार बार मना करछि मु तुमको भल पाएनी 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 हेले मु तुमको भल पाए आलो ए प्रेम पागली कहला तुम एठु जीव ना नहीं ना मु जीविनी ताहले मु चली जाउछि हला ए आसुना आलो ए धन ए धन हां काहे की रागु छ जे आउ कोन के ल करबी ए धन आसनी गो मु तुम पाखक जमार भी जीविनी हला मु कहूछि ना मु तुमको भल पाएनी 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 हेलो मंचस्थ होथिबा नाटक रे अत्यंत खुशी होई सुधा पुजारी सुन नहीं ओ गणा तोरा लाଗୁଛି ମତେ ତୋତେ କିଆ ଜଣା कौन हैला अगणा तोरा डाकुଛି ମତେ ତୋତେ କିଆ ଜଣା ତୋରା ତୋରା କହୁଛି ମତେ ତୋ ଘରକୁ ଯିବି ରେ ମାନ ବସେଇବି ମୁଁ ତୋ ଘରକୁ ଯିବି ରେ ମାନ ବସେଇବି କେବେ ନବୁ କହିଯା ଏ ବୀର कौन हैला मते बहु करिने बहु करिने मते हाथ धरिने जा मते हाथ धरिने जा आलो ए कणिला तुम कौन सत्तर पागल हो जाइछ हाँ परा मु तुमको बार बार मना करछि तुम मो देह को छुआनी बोली ए आलो ए सतरे सतरे तुम मो पवित्र देह तुम अपवित्र कर चलीछ ए हां एमती कौन हिला अरे कहूछि ना मु तुमको भल पाएनी माने भल पाएनी हला मु तुमको भल पाए ए तू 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 एमिति का जादू करा मो मन पुकालु तोरा तो प्रेम रे बदेली ठिकाना मोरा आज जाइतिली एका जेबे तू देलु देखा तोरा दिना मोरनी हेला जागज ओढ़नी तूने ओढ़नाटे दे मो ओढ़नी तूने ओढ़नाटे दे केबे दबु कही जा ए बीरा सुनुछ ना कौन हैला आई लव यू चुप ए मते बहु करिने जा मते बहु करिने मते हाथ धरिने जा मते हाथ धरिने जा आलो ए कणिला तुम सत्तर पागल हो जाइछ हला
बाबा केते थर कहबी जे मु तुमको बारंबार मार करूछि मु तुमको भल पाएनी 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 हा ए मो तुमको केते थर कहबी जे भल पाए बोली हे भगवान तुमे केमिति का झियो मु तुमको केमिति बुझेबी मु भाषा मध्य पाउनी हैला सतरे तुमे मते भल पाओनी अरे कहली ना मु तुमको भल पाएनी बोली ए हां तुमे जदी ना मते भल न पाइबो ताहे तुमे कोन करबो जहर खाई के आत्महत्या कर देबी भल भारी भल एते बेलक जाय गोटे भल उपाय बच छला जाओ तुमे जहर खाओ विष खाओ तुम गलारे दौड़ी देखि आत्महत्या कर हैला ए हां एमिति काई कहउछ जे आ केमिति कहबी जे मंच केबे भी मु तुमको भल पाई पारिबिनी एरा हां सतरे तुमे मते भल पाओनी अरे कहली ना मु तुमको भल पाएनी ए बीरा हां तुमे जदी ना मते भल जदी तुमे पाओनी अच्छा ताले ए जीवन को मैं कोन पाई रखिबी जाओ ना मरिबो जाओ ताले जाउछी अरे जाओ ना ए जीवन को रखी लाभ पाइबी जे जा कहली पर मु कोन तुमको धरिछि ताले जाउछी अरे जाओ ना जाउछी हां अरे जाओ कहली पर ए हां गोटे कथा मने रखी थाओ हां मु ना विष खाई के आत्महत्या कला बेले तम नारे लेखि के मारिबी ओ हे कथा हां मो नारे गोटे चिट्ठी लिखिबो हां तापर जाई आत्महत्या करिबो त जाओ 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 जेते इच्छा सेते लिखिकी मरिबो जाओ जाउछी ताहेले अरे जाओ ना जाउछी अरे जाओ ना ए तुमको किछि बादिबनी की अरे काहे की बाधिबो बादिबनी तुमे मोर किए की ए मु भी देखिनी भी हिला अरे जाओ ना ए जाउछी जाउछी ना जाओ ना औ केबे भी फेरिबी जाओ मो जाउछी मा हेलो प्रियंका हेलो ए तुमे कोन सतरे चाली गला ए प्रियंका अरे रही जाओ मो मु मध्य तुमको देखिला परठू मो हृदय रे स्थान दे सारिथिली हेले मु कहिबा करू तुमे मते कहि दैथिलो भल पाए बोली हेलो ए प्रियंका मु सत्ता कहूची सत्ती मु मध्य तुमको बहुत भल पाए हेलो ए प्रियंका अरे रही जाओ मो एमिति मु विष खाइबी मु तो से बीरक कहिची विष खाइके आत्महत्या कर देबी बोली विष खाइके मु जदी आत्महत्या कर देबी ना से तो अन्य को झियाकू भल पाइके बाहर जीव आत्महत्या जदी कर देबी ना मु तो हेइबी ना रे बाबा ना मु विष खाइबी मु विष खाइबार छलना करबी हाँ मु विष खाइबार छलना ही करबी
भगवान ये सब कौन है शेष जो सत को सत विष खाई आत्महत्या कर अरे प्रियंका तुम्हें कौन कल साथी तुम्हें कौन कल अरे मुझे तुमको देखला पर भल पाई बसी तुमको टिके छलना करदेली बोली आज तुम्हें सत को सत विष खाई आत्महत्या कर प्रियंका तुम्हें कौन जान आत्महत्या होची महापाप प्रियंका सत कहूँ साथी मु तुम बिना झुरी झुरी मरीजी मो सुराटा परा मो धनटा परा मो पाख को चली आस प्रियंका सता कहूँ साथी मुझे तुमको बहुत भल पाऊली मु तुमको भल पाऊँ बोली कहवा आगर तुम्हें मते कहीदे भल पाऊँ बोली से मु तुमको टिके छलना करदेली तुम्हें मो मनर भाषा को बुझी पारिलनी प्रियंका तुम्हें कौन कल साथी तुम्हें कौन कल शेष मते छाड़ी तुम्हें चली गल एबे मु कहा पाई बंचीबी प्रियंका तुम्हें मो पाख को फेरी आस साथी तुम्हें मो पाख को फेरी आस मो पाख को आ फेरी तू न करिलो डेरी तू ही न आसिले प्रिया निश्चय जीवी मारी तू पेरी तू न करिलो डेरी तुई न आसिले प्रिया निश्चय जीवी मारी पाखुआ फेरी तू न करिलो डेरी साथी तुम पाख को चली आस प्रियंका तुम्हें कौन जानी तुम्हें हेउच मोर प्रथम प्रेम तुम्हें हेउच मोर प्रथम प्रेमिका मु तुमको भूली पारिबी केमिति कुह प्रियंका कुह अरे तुम्हें मो प्रथम प्रेम प्रथम प्रेमिका तुम बिना मरी एका एका तुम्हें मो प्रथम प्रेम प्रथम प्रेमिका तुम बिना मरी एका एका तुझ धन कांदे बसी
बांधी प्रेम डोरी अरे प्रियंका तुम्हें मो पाख को चली आस सती तुम्हें मो पाख को चली आस मु सत कहूची मु तुम बिना झुरी झुरी मरी जीवी अले मो सुनाटा परा मो धनटा परा मु सत कहूची मु तुमको बहुत भूत अरे बाबा कौन भूत भूत अरे बाबा मैं भूत नुहा भूत नुहा कौन कहला ମୁଁ ଭୂତ ନୁହଁ ମୁଁ ହେଲା ତମର ମନର ମିତ କହୁଛି ओ तामाने तुम्हें नाटक करुथिल भल पाइबार अभिनय करुथिल तामाने तुम्हें नाटक करुथिल वाह वाह प्रियंका वाह मु तुम परी झील मान बेस भल भाव जानी मो परी पुआ मान प्रेम जाल फसैबे आउ शेष अन्य पुरुषों हाथ धरी बाहा सुखरे घर संसार करिवे आउ सेतेबेले मो परी पुओंकर अवस्था कौन हुए तुम्हें जानिछ ना तुम्हें जानिन सेतेबेले मो परी पुओंकर अवस्था हुए हाथ थाए मद बोतल आउ रास्ता कड़े पागल कुकुरंक परी छटपट होता मो परी पुआ माने ए वीर सेमिति कुहनी वीर सेमिति कहबिनी ताऊ केमिति कहबी ए वीर तुमे ना मो परे छलना कल सेतिपाई मो भी छलना कली तुम्हें छलना करिछ हाँ वीर भल करिछ परा मु तुमको भल पाएनी बोली कहूली तुम्हें कौन कल तुम्हें मत भल पाइबा बाध्य करिछ बाध्य तुम्हें एठू चली जाओ तुम मो सम्मुखरू ए वीर सेमिति कुहनी वीर ए धन मो हाथ जोड़ुछि धन मते क्षमा कर दिया क्षमा करबी हृदय जो आघात लगी केमिति क्षमा करी मु निजे मध्य बुझी पारुनी मु आज प्रथम थर जानिली भल पाइले एमिति अभिनय मध्य करने को पड़े वाह प्रियंका वाह तुम्हें आज नारी समाज पाई गोटाए उदाहरण पालटी जाइछ ए वीर एमिति कथा कहि मते लज्जा करनी वीर लज्जा करिबिनी तुम्हें जो प्रकार कर्म करिछ सेई कर्मर आउ प्रायश्चित नाही मु मध्य तुमको देखिला परठु बहुत भल पाइथिली टिकिए छलना करदेली बोली तुम्हें आज एते बड़ अभिनयटा करिगल आज जदि तुमर कौन होता ताहले मु कहा पाई बंची थांती ए वीर तुमे परा कहूतिला मते भल पाइनी बोली मु भल पाएनी मु तुमको देखिला परठु मो आखिरे तुम आखिटा मिसी जाइथिला मो ओठरे तुम ओठटा मिसी जाइथिला मो छातीरे तुम छातीटा मिसी जाइथिला मु कहि पारि नथिली
ମୁଁ କହି ନ ପାରିବାରୁ ତୁମେ ମତେ କହି ଦେଇଥିଲ ଭଲ ପାଏ ବୋଲି। ଏମିତି ଛଳନା କରିବାଟା କଣ ଠିକ ଥିଲା? ସେଇଥିପାଇଁ ମୁଁ ତୁମକୁ ପ୍ରେମର ପରୀକ୍ଷା କରୁଥିଲି। ପରୀକ୍ଷା ତୁମେ ମତେ କେତେ ଭଲ ପାଅ। ଏ ବୀର ସେ ସବୁ କଥାକୁ ଏବେ ଭୁଲି ଯାଅ। ଆସ ନା ଆମେ ନୂଆ ଦୁନିଆ ଗଢ଼ିବା। ଭୁଲିଯିବି, ନିଶ୍ଚୟ ଭୁଲିଯିବି। ତା ପୂର୍ବରୁ ମୁଁ ଜାଣିବାକୁ ଚାହେଁ ତୁମେ ମତେ କେତେ ଭଲ ପାଅ। ଏ ବୀର ମୁଁ ତୁମକୁ କେତେ ଭଲ ପାଏ ଏଇଟା କଣ ଜାଣିବାକୁ ଚାହୁଁଛ? ହଁ, ଏ ବୀର ମୁଁ ନା ତୁମକୁ 100ରୁ 100 ଭଲ ପାଏ। ଓ ତା ମାନେ ତୁମେ ମତେ 100ରୁ 100 ଭଲ ପାଅ। ହଁ ଆଉ 100ରୁ 100 ଭଲ ପାଉଛ ବୋଲି ଏତେ ବଡ ଅଭିନୟଟା କରିଛ ନାଇଁ? ଭଲ, ଭାରି ଭଲ। ଆଜି ମୁଁ ତୁମକୁ ଗୋଟିଏ ପରୀକ୍ଷା କରିବି। ତୁମେ ଯଦି ସେଇ ପରୀକ୍ଷାରେ ଉତ୍ତୀର୍ଣ୍ଣ ହବ ତେବେ ଯାଇ ମୁଁ ବିଶ୍ୱାସ କରିବି ତୁମେ ମତେ ଭଲ ପାଉଛ ବୋଲି। ଏ ବୀର ହଁ, ଏ ଛୋଟିଆ କଥା। ଛୋଟିଆ କଥା ମୁଁ ଜାଣିଛି। ଛୋଟିଆ କଥା ହେଲେ ମଧ୍ୟ ମୋ ହୃଦୟକୁ ଟିକେ ଆଘାତ ଦେଇଛି। ସେଇଥିପାଇଁ ତୁମକୁ ଏଇ ପରୀକ୍ଷାଟା ଦେବାକୁ ପଡିବ। କି ପରୀକ୍ଷା ବୀର? ତୁମେ ପରୀକ୍ଷା ଦେବାକୁ ରାଜି ଅଛ ତ? ଏ ବୀର ତୁମ ପାଇଁ ନା ମୁଁ ଜୀବନ ବି ଦେଇପାରେ। ଠିକ ଅଛି, ଏବେ ଜଣାଯିବ ତୁମେ ଯଦି ମତେ ପ୍ରକୃତରେ ଭଲ ପାଉଛ ତାହେଲେ ସମସ୍ତଙ୍କ ସାମ୍ନାରେ ମୋ 2ଟି ଗାଲରେ 2ଟି ଚୁମ୍ବନ ଦିଅ। ତେବେ ଯାଇ ମୁଁ ବିଶ୍ୱାସ କରିବି ତୁମେ ମତେ ଭଲ ପାଉଛ ବୋଲି। ତାହେଲେ ଠିକ ଅଛି ବୀର। प्रियंका हाँ वीरा सतरे मते पूरा पूरी विश्वास हो जाइछि तुमे मते केते भल पाओ बोली सतरी हाँ ए प्रियंका कहिला देख प्रियंका ए नील आकाश को देख आम दुई जन को देखी ए नील आकाशर जन मध्य आमको देखी हसुछि सतरे देखि पारुछ ना हाँ आलो ए प्रियंका हेले वीरा हाँ हाँ ये हाँ आज कहीं कि ना तुम बहुत अन्यमनस्क होछ आलो ए तुमे केमिति जानिल ये हाँ हाँ केमिति जानिली हाँ आलो ए कहिला मो अन्यमनस्क होनी
ସେଇ ଜହ୍ନକୁ ଆଉ ସେଇ ଚାନ୍ଦକୁ ଦେଖୁଛି ଭାବୁଛି ଭାବୁଛି ସେଇ ଚନ୍ଦ୍ରମାରେ ଆମ ଦି ଜଣଙ୍କର ନାଁଟା ଲେଖିଦେବି ସତରେ ଆଲେ ସାଥୀ ହଁ ସାଥୀ ସତରେ ଆଜି ତୁମକୁ ପାଇ ଆଜି ମୁଁ ବହୁତ ଖୁସି ଅଛି ସାଥୀ ବହୁତ ଖୁସି ଅଛି ଏ ସାଥୀ ହଁ ମୁଁ ବି ସତ କହୁଛ ନା ଏ ସାଥୀ ଆଲେ ଏ ହଁ କଥା ଦିଅ ମତେ କେବେ ବି ଛାଡ଼ିବନି ଆରେ ସାଥୀ ମୁଁ ତୁମକୁ ଭଲ ପାଇଛି ମୁଁ ସତ କହୁଛି ତୁମକୁ କେବେ ମଧ୍ୟ ପର କରିବିନି ଏ ସାଥୀ ହଁ ମୁଁ ନା ତୁମକୁ କିଛି କହିବାକୁ ଚାହେଁ ତୁମେ ସତ କହୁଛ ହଁ ମୁଁ ମଧ୍ୟ ତୁମକୁ କିଛି କହିବାକୁ ଚାହେଁ ସତରେ ହଁ ତାପରେ ମୋ କଥା ଶୁଣିନିଅ ଠିକ ଅଛି କୁହ ତୁମେ ରାଜା ପୁଅ ମୁଇଁ ଶଙ୍ଖାରୀ ଝିଅ ଆଚ୍ଛା ମତେ ପ୍ରେମ କରି ରାଜା ଉଡ଼େଇ ନିଅ ହଁ ତୁମେ କୃଷ୍ଣ ହେଲେ ମୁଇଁ ରାଧିକା ଗୌରୀ ସତ କହୁଛ ଏ ହଁ ବିଦେଶୀ ବିଦେଶୀ ମନା କଲେ ଜିମି ମୁଇଁ ମରି ନାଇଲୋ ସେମିତି କୁହନି ମ ଏ ହଁ ଶୁଣୁଛ ନା ହଁ ତୁମେ ରାଜା ପୁଅ ମୁଇଁ ଶଙ୍ଖାରୀ ଝିଅ ମତେ ପ୍ରେମ କରି ରାଜା ଉଡ଼େଇ ନିଅ ତୁମେ ରାଜା ପୁଅ ମୁଇଁ ଶଙ୍ଖାରୀ ଝିଅ ମତେ ପ୍ରେମ କରି ରାଜା ଉଡ଼େଇ ନିଅ ତୁମେ କୃଷ୍ଣ ହେଲେ ମୁଇଁ ରାଧିକା ଗୌରୀ ବିଦେଶୀ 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 ମନା କଲେ ଜିମି ମୁଇଁ ମରି ବିଦେଶୀ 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 ମନା କଲେ ଜିମି ମୁଇଁ ମରି ହଁ ଶୁଣୁଛ ନା ହଁ କୁହ ଭଲ ପାଇ କାଜେ ଭୁଲ କରି ତିନି ଜାଗର ଜାଲି ଓ ପତି ତିନି ଜାଗର ଜାଲି ଏନ୍ତା ଯିବା ବୋଲିଲେ ଜାଣିଥିଲି ଜାଣି ଜାଣି ବାଲି ବଜାଇଥିଲି ଛାଣି କରି ଗୋ ପଲା ବନାଇ ଛାଣି କରି ଗୋ ପଲା
ଆଲୋ ଏ ପ୍ରିୟଙ୍କା ସାଥୀ ହଁ ଶୁଣିଲ ନା ମୁଁ ଶୁଣି ସାରିଛି ଆଉ ମୋ କଥାଟା ତ ଶୁଣିବ ହଁ ଆଲୋ ଏ ପ୍ରିୟଙ୍କା ଶୁଣିଲ ଦେଖ ତୁମକୁ ପାଇଲା ପରଠୁ ନା ମତେ କାହିଁ ଖିଚାଉଛି କିଛି ସମୟ ପ୍ରେମ ଖେଳ ଖେଳିବାକୁ ସତରେ ଖେଳିବା ନା ତାହେଲେ ଠିକ ଅଛି ତାହେଲେ ମୋ ପାଖକୁ ଆସଲୋ ସାଥୀ ମୋର ଖେଳିବା ପ୍ରେମ ଖେଳ ସତରେ ଆଲୋ ଏ ପ୍ରିୟଙ୍କା କଣ ହେଲା ଜାଣିଛ ନା କଣ ହେଲା ଆସଲୋ ସାଥୀ ମୋର ଖେଳିବା ପ୍ରେମ ଖେଳ ଆସଲୋ ସାଥୀ ମୋର ଖେଳିବା ପ୍ରେମ ଖେଳ ନୂଆ ପ୍ରେମରେ ନୂଆ ପ୍ରେମ ଋତୁରେ ଆସିଛି ସେହି ବେଳ ନୂଆ ନୂଆ ପ୍ରେମରେ ନୂଆ ପ୍ରେମ ଋତୁରେ ଆସିଛି ସେହି ବେଳ আলো প্রিয়ঙ্কা ହଁ ସାଥୀ ଆଉ ଜାଣିଛ ଏଇ ଫଗୁଣ ନବ ଯୌବନ ଥରେ ଥରେ ମୋତେ ହସି ହରେ ଏଇ ଫଗୁଣ ନବ ଯୌବନ ଥରେ ଥରେ ମୋତେ ହସି ହରେ ଆସ ମୋ ପାଖକୁ ଧର ମୋ ହାତକୁ ପ୍ରେମ ପକ୍ଷୀ ସାଜି ଉଡ଼ିବା ଆକାଶକୁ ଆସ ମୋ ପାଖକୁ ଧର ମୋ ହାତକୁ ପ୍ରେମ ପକ୍ଷୀ ସାଜି ଉଡ଼ିବା ଆକାଶକୁ ଆସଲୋ ସାଥୀ ମୋର ଖେଳିବା ପ୍ରେମ ଖେଳ ଆସଲୋ ସାଥୀ ମୋର ଖେଳିବା ପ୍ରେମ ଖେଳ ନୂଆ ନୂଆ ପ୍ରେମରେ ନୂଆ ପ୍ରେମ ଋତୁରେ ଆସିଛି ସେହି ବେଳ ନୂଆ ନୂଆ ପ୍ରେମରେ ନୂଆ ପ୍ରେମ ଋତୁରେ ଆସିଛି ସେହି ବେଳ আলো প্রিয়ঙ্কা ହଁ ସାଥୀ দেখ সাথী এইটি আমি অনেক সময় অতিবাহিত করে সারিছু তেণু এনে মতে ভারি তৃষା ମଧ୍ୟ ହେଲାଣି ହଁ ସାଥୀ ହ୍ୟାଲୋ ମଞ୍ଚସ୍ଥ ହେଉଥିବା ନାଟକରେ ହିରୋ ଆଉ ହିରୋଇନ ମିଲନର ସିନ୍ ତାହେଲେ ଯିବା ତାହେଲେ ଠିକ ଅଛି ସାଥୀ ଚାଲ କୋଉ ଗାଡ଼ିଆରୁ ପାଣି ପିଇ ଆମର ତୃଷାକୁ ନିବାରଣ କରିନେବା ଠିକ ଅଛି ସାଥୀ ଠିକ ଅଛି ସାଥୀ